ກາບສະຫວັດດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນເດີພີ່ນ້ອງເດີ. ນີ້ບ່າວສິນກະຊິມາຊື້ປາດຸກພີ່ນ້ອງເອີຍ ຊິຊື້ໄປປ່ອຍພີ່ນ້ອງ. ແຕ່ບັງເອີນວ່າມາເຫັນກົບນຳພີ່ນ້ອງ ໂອ້ຍ ເປັນຕາອີ່ຕົນ ມັນກໍເລີຍຊື້ໄປເບິດນີ້ພີ່ນ້ອງເອີຍ. ກະຊິປະມານນີ້ແຫຼະພີ່ນ້ອງເອີຍ. ນີ້ກະປາດຸກກະຢູ່ 5 ໂລກວ່າພີ່ນ້ອງ ກົບກະ 3 ໂລກວ່າພີ່ນ້ອງເອີຍ. ນີ້ກະຊິໄດ້ປະມານນີ້ ປາດຸກກະສາມຖົງ ກົບກະຖົງໜຶ່ງພີ່ນ້ອງເອີຍ. ຫຼັງຈາກເອົາມາແລ້ວ ບ່າວສິນກໍເອົາມາເທໃສ່ກະລະມັງພີ່ນ້ອງ ວ່າມັນຊິໄດ້ຫຼາຍບໍ່. ປາ 5 ໂລເຄິ່ງພີ່ນ້ອງ ນີ້ກະຊິໄດ້ປະມານນີ້. ໂອ້ຍ ໂຕມີແຕ່ອ້ວນໆ ພີ່ນ້ອງເອີຍ. ມີຊ່ວງໜຶ່ງບ່າວສິນໄປຊື້ປາຢູ່ວັດໂຕນ້ອຍໆ ແລະບ່າວສິນປ່ອຍລົງ. ບັງເອີນວ່າມີຄອມເມັນ ຄອມເມັນໜຶ່ງມາຄອມເມັນວ່າ ບ່າວສິນ ຖ້າເຈົ້າຢາກປ່ອຍປາແທ້ໆ ໃຫ້ເຈົ້າໄປຊື້ປາຢູ່ຕະຫຼາດເລີ ປາທີ່ເຂົາກຳລັງຊິຂ້າຫັ້ນ ໃຫ້ເຈົ້າຊື້ມາປ່ອຍ ເຂົາວ່າ ມັນຈັ່ງຊິໄດ້ບຸນ ລາວວ່າ. ບ່າວສິນກະເຮັດຕາມຄຳຂໍທີ່ວ່າລາວຂໍມາ ກໍຄືຊິແມ່ນຄວາມລາວແຫຼະພີ່ນ້ອງເອີຍ. ບ່າວສິນກໍເລີຍໄປຊື້ປາຢູ່ຕະຫຼາດມາ ລວມເບິດທັງສິ້ນກໍຢູ່ສອງອັນນີ້ກໍ 1,000 ພີ່ນ້ອງ 1,000 ນິດໆ. ແຕ່ວ່າເຈົ້າຂອງຮ້ານເພິ່ນໃຈດີ ເພິ່ນເອົານຳ 1,000 ພີ່ນ້ອງເອີຍ. ກໍຊິປະມານນີ້ແຫຼະພີ່ນ້ອງ. ທີ່ຈິງແລ້ວບ່າວສິນນີ້ ໂອ້ຍ ມັກຂະໜາດໃດ ເວົ້າເລື່ອງປ່ອຍສັດນີ້. ເພາະແຕ່ກ່ອນບ້ານບ່າວສິນນີ້ເປັນບ້ານເຂດນອກພີ່ນ້ອງເອີຍ ບໍ່ຢາກໃຫ້ເວົ້າເລື່ອງຫາປູຫາປານີ້ ຫາກົບຫາຂຽດພີ່ນ້ອງເອີຍ ມັນດີກບໍ່ໄດ້. ຫຼັງຈາກທີ່ວ່າບ່າວສິນອອກມາຈາກບ້ານ ບ່າວສິນມາບວດ ແລ້ວບ່າວສິນກໍສິກ ນັບແຕ່ມື້ນັ້ນມາ ບ່າວສິນກໍບໍ່ຢາກຂ້າມັນເລີຍພີ່ນ້ອງ. ເຫັນແລ້ວກໍຢາກປ່ອຍມັນພີ່ນ້ອງເອີຍ. ບ່າວສິນບວດຢູ່ 7 ພັນສາພຸ້ນໃດ໋ພີ່ນ້ອງ. ຫຼັງຈາກທີ່ວ່າສິກມາ ບ່າວສິນກໍບໍ່ຢາກຂ້າເລີຍ ບ່າວສິນກໍຢາກປ່ອຍມັນພີ່ນ້ອງເອີຍ. ກໍຊິປະມານນີ້ແຫຼະພີ່ນ້ອງເອີຍ.